ତୁଇ ଗୁଟେ ବୁଡ଼ା ପକା ନେ। ହଁ, ଦେ, ମୋର୍ ବାକେ ଗଲା ବଏଁ ଦେଇଛୁ ରେ। ଯା, ତୁଇ ଗଲା ଦେ ବୁନ୍ଦେ, ଆର୍ କାଁ କହୁଛୁ? ଆଜି ଚାଉଲ ଦଉଛେ, ବିହାଘର ତିନିଟା ବିହା ଆମର ଗାଁ। 20 ଟଙ୍କା ଲେଖା। ତିନି ଘର ଦଉଛେ, ତିନି ପ୍ୟାକେଟ ଦଉଛେ ଗୋ। ରେଟ୍ କଥା, 30 ଟଙ୍କା ରେ ଏ ଦେଖ, ଏବେ ଆଶା ଭରସା ହେଲା। ହୁଲା ହୁଲି ଦେ। ପକଉଛେ, ଦେଖୁଛେ। ଜାନ ବୁଢ଼ା ମା। ଏ ନାଇଁ, ହେନ୍ତା ତୋରା ବୁଢ଼ା ହେଇକି ନାଇଁ କର। ତୋରା ବୁଢ଼ା ହେଇଗଲେ କେନ୍ ଆଡ଼େ ପଲାବାର୍ ଲାଗି। ଠିକ୍ ରେ ଆଶା କର। 200-200, ତୁମେ ତ ଖୁସି ଲେଖାନ୍ ହଉଛ ଆର୍ 200-200 ବୋଲ। ତୁମେ ପକେଇ 500 ଲେଖାନ୍, 1000 ଲେଖାନ୍ ପକେଇ ଖାଇବ। ପକା, ତୋରଟା ପଡୁ। ପଡଲା 200-200 ଦେ। ଇରା, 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 ମାଲିକ ଘର ପରେ ହେଇଛେ ନିମା। ହଁ। ଦେଖ, 100 ଲେଖାନ୍ ଆଣିଛି। ବୋଲ, ହୁଲା ହୁଲି ତ ନାଇଁ ଦେବା, ହେଟା ହେଲେ ବାଜୁ। ଲାଷ୍ଟରେ ବନାବ ତ ହଜାର ହଜାର। ନାଇଁ, ନାଇଁ, ମୁଇଁ ଇଆଡୁ ପଇସା ପତ୍ର ମାନେ ଇଆଡୁ ସବୁ। ଦେ। ଉ ଯୋ ମୁଇଁ ଭିଡିଓ କରିବ। ଆଇ କଦରୀ, କଦରୀ ବିହା କରୁଛ ନା? ସେଇ ଆମର ଲମ୍ବାଟା। ଇନ୍ତି ଝୁଲେ, ଇନ୍ତି ନାଇଁ, ତୁଇ ବିହା ଦେଖି ନାଇଁ କାଁ ଦାଦା? 500 ଟଙ୍କା ଦେଇଛି। 500। 500 ଦେଇଛି, 500। ପାରବ ତୁମେ ମାଝିରେ ନାଇଁ ପାରୁଛ। ହାରି ଗଲି ବୋଲ। ନାଇଁ ଭାଇ, ନାଇଁ ଭାଇ, ଛଡ଼େ ନାଇଁ। କହିଲେ ନ ସରେ। ଇଟା କେ କେରେ କହୁଛ, ତୁମେ କେ କୁହ ନାଇଁ କରବେ, ନାଇଁ ଛିଲେ। ନାଇଁ ହୁଏ। ସବୁ ଦିନ ବିହା ହଉଛେ, ଭିଡିଓ କରା ହଉଛେ। ଏ ନାମ କିଛି ନା ରେ, ଭିଡିଓ କର। ସବୁ ଡୁଙ୍ଗୁଥିବ, କିଏ ଜିତବା ଦେଖ। ଏ, ହଁ। ହେତାକେ ଦିଅ ନାମ। ତିନିଟା ସମାନ। ପାଖରୁ ଗଲେ ସବୁ ବାରିକି ଦେଖି ପାରବ, ଧରିବା ନା ଦେଖି ପାରବ। ଏ ନାଇଁ ଲାଗେ। ହେଲା, ହେଲା, ଆର୍ ଭିଡିଓ କରୁଥ। ତମେ କାରି ହଲା ହଲା କରୁଛ, ତମେ ନାଇଁ, ଓଥା ଲାଗେ ନାଇଁ। ସବୁ କାମରେ ତାଙ୍କ ଗେବରିଆ ବୁଦ୍ଧି। ଆରେ ବୁଖରୀ। ଓଏ ନା। ଚାରିଟା। ତାର ବିହାରେ ହଉଛ ନା, ଆରେ କ୍ୟାମେରା ନାଇଁ ଥିବ ମତେ। ଏ ତ ଜିତା, ଡବଲ ଜିତା ଆସଲା। ଏ ଭାଇ, ତୁଇ ଦେବୁ ଭାଇ। ଡବଲ। ସେ ବି ଜିତଲା। ସମାନ ଆଇଲ। ସମାନ ହେଇଗଲେ। ଲାଷ୍ଟ ଥର ହେଲା। କାକି ହେବେ। ଡବଲ। 3 2 ଗୁଣ 6। ତ ଟୁକେଲ ମାନେ ଜିତସନ୍ ସବୁ ଦେରା ଖେଲ ରେ, କିଏ ଜିତବ? ହରା। ମାଡ଼ରେ ହାରବୁ ଗାଉଛୁ। ହେନ୍ତି ତ ଡାଇରେକ୍ଟ କେନା ଦେଖ। ମାଡ଼ରେ ହାରବୁ ଗାଉଛୁ। ହଁ। ଜାନିଛେ, କହ। ଟପ ଟପ ପୁରା। ଫେଲର ନାଇଁ ହୁଏ। ର, ର, ର। ସେ ଭାବି କହ। ଭାବି କହ, ମହାପ୍ରଭୁକେ ଜୁହାର ମୁଣ୍ଡିଆ କର କହ। ଦେଖିଲେ କହିଦେବେ। ତୁଇ ଆମ ଜାତି ଧର୍ମ ନଷ୍ଟ କରିନେଲୁ ତୁଇ, ହେଲା? ଆଉ ବେଷ୍ଟିକ ବିହା ସାରିଦେଲୁ। ହଁ। ଇହାତେ ପାଞ୍ଚଟା, ସେହାତେ ଦୁଇଟା। କେ ଭୁଲି ଗଲା। ହେଟା ତ ସାମନାରେ ନ ଲୁକାସନ୍ ଆର୍ ପଛାଡ଼େ କାଣା ନଉଛ? ସାମନାରେ କଲେ ହେଲେ କାଇଁ ଜଣା ପଡ଼େ? ଭାବି ଭାବି କହ, ଟପ୍ କରି ନାଇଁ କହ। କାଲି। ଛଅଟା କଉଡ଼ି ରହିଲା। ଇଏ କେନ୍ତା ହାରୁଛେ ବୁଝେ। ଛଅଟା ଅଛେ କହ। ନାଇଁ, ନାଇଁ, ତାର ସଫା, ତାର ସଫା ନାଇଁ ନ ମନଟା। ନା ତ ଲକ୍ଷ୍ମୀକେ ମହାପ୍ରଭୁ ମତେ ସାହା ତୁଇ ଜିତିଥିଲୁ। ନାଇଁ, ଉପରା ଜିତୁଛନ୍ ଭାଇ, ପିଲା ଜାତି ତ ହାରସନ୍। ହାତ ବେଲା ଆଇଛେ। ଦେଖୁଛ, ଦେଖୁଛ। କେଇ କରୁ କରେ, କି ନାଇଁ ଜାନବାର କେ ଟିକେ ଅଛି। ଏ ତୁମର ଦାଇ ବର ହେଇଗଲି। ତୁମେ ଖେଲାବାର ଭଲ। କେବେ ଖେଳିବି କହ ତ? ଏଲା ଠିଆ ଶୋଇଲା ହାରି ଯାଇ। ଆଉ ସେଟା ନା, ମୁଇଁ ଯେତେ ନେଖେ ଟୁକର ମାଗି ଶୁନ୍ ସତେ। ଚାଲୁ। ଲାଷ୍ଟ। ସେ ତ ଦେଖେଇକି, ସେ ଆଗ ଦେଖେଇକି କରୁଛି। ହେଲା, ଚିହ୍ନ ଯେନ୍ଟା ସେ ଚିହ୍ନ। ଏ ତରାଟା। ତରାଟା। ଆରେ, ମୁଁ ନାଇଁ ଖେଲ ପୁରା ତ। ହଁ। ସିନ୍ଦୁର ଟିକେ ଲାଗିଥିବା ଯେ। ହଁ, ହଁ, ହେଟା ଠିକ୍। ଉଲ୍ଟା ରେ। ନା, ହେଟା ରଖିଥା ଅଲଗା। ହେଟା ଅଲଗା ରଖି, ସେ ଗୁଟକୁ ଅଲଗା ରଖ, ଯେନ୍ଟା ହଁ, କରି। ଆର୍ ଥରେ, ବାହାର କର କେନ୍ଟା ସେ ଚିହ୍ନ। ନାଇଁ। ଆଗଟା ପୁରା। ଉଲ୍ଟା। ଜିତିଲି। ଧର, କଉଡ଼ି ଧର। ଗୁଟେ ପଏଣ୍ଟ।